ኦሪት ዘሌዋውያን ምዕራፍ 16። ወነበቦ እግዚአብሔር ለሙሴ እምድኅረ ሞቱ ክልኤሆሙ ደቂቀ አሮን በእንተ ዘአምጽኡ እሳተ እምባዕድ ቅድመ እግዚአብሔር ወይቤሎ፦ በሎ ለአሮን እኁከ ይባእ በኵሉ ሰዓት ውስተ መቅደስ ውስተ ውሳጤ መንጦላዕት ቅድመ ምሥሃል ዘመልዕልተ ታቦት ወኢይሙት ባሕቱ እምከመ አስተርአይኩ በደመና። ወእምዝ ይባእ አሮን ውስተ ቅድስት ምስለ ላህም ዘእምአልህምት ዘበእንተ ኃጢአት ወበግዐ ለመሥዋዕት ወልብሰ አጌ ቅዱሰ ይልበስ ወድርማንቀ ዘአጌ ይደይ ላዕለ ሥጋሁ ወቅናተ ዘአጌ ይቅንት ወአክሊለ ዘአጌ ያንብር ዲበ ርእሱ፣ እስመ አልባሰ ቅዱሳን እሙንቱ። ወተሐጺቦ በማይ ኵሎ ሥጋሁ ይልበሶሙ ወእምተዓይኖሙ ለደቂቀ እስራኤል ይንሣእ ክልኤተ ሐራጊተ እምአጣሊ ዘበእንተ ኃጢአት ወአሐደ በግዐ ለመሥዋዕት። ወያበውእ አሮን ላህመ ዘበእንተ ኃጢአት ወያስተሰሪ ለርእሱ ወለቤቱ። ወእምዝ ያመጽኦሙ ለእልክቱ ክልኤቱ ሐራጊት ወያቀውሞሙ ቅድመ እግዚአብሔር ኀበ ኆኅተ ደብተራ ዘመርጡል። ወይወዲ አሮን ላዕለ ክልኤሆሙ ሐራጊት ዕፀወ ዘቦቱ ያስተዐጹ አሐዱ ዕፅ ዘእግዚአብሔር ወአሐዱ ዕፅ ለዘአብአ። ወያመጽኦ አሮን ለሐርጌ ዘወድቀ ላዕሌሁ ዕፀ እግዚአብሔር ወያበውኦ በእንተ ኃጢአት ለአስተስርዮ። ወለሐርጌሰ ዘወድቀ ላዕሌሁ ዕፅ ዘአምጽኦ ያቀውሞ ሕያዎ ቅድመ እግዚአብሔር ከመ ያስተስሪ ቦቱ ወከመ ይፈንዎ ኀበ ያግዕዝዎ ወኀበ ያኀድግዎ ውስተ ገዳም። ወያበውእ አሮን ላህመ ዘበእንተ ኃጢአቱ ወያስተሰሪ ሎቱ ወለቤቱ ወይጠብሖ ለውእቱ ላህም ዘበእንተ ኃጢአት። ወይነሥእ ማዕጠንተ ወይመልእ እሳተ እምፍሕም ዘውስተ ምሥዋዕ ዘቅድመ እግዚአብሔር ወይመልእ እዴሁ እምዕጣን ዘዕዩን ወድቁቅ ወያበውእ ውስተ መንጦላዕት ወይወዲ ውእተ ዕጣነ ውስተ ማዕጠንት ቅድመ እግዚአብሔር ወይከድን ጢሱ ለውእቱ ዕጣን ምሥሃለ ዘዲበ ታቦት ወኢይሙት። ወይነሥእ እምደሙ ለውእቱ ላህም ወይነዝኅ በአጻብዒሁ ቅድመ ምሥሃል ለመንገለ ሠርቁ ውስተ ገጹ ለምሥሃል። ወይነዝኅ ስብዐ ቅድመ እግዚአብሔር እምውእቱ ደም በአጻብዒሁ ወይጠብሕ ሐርጌኒ ዘበእንተ ኃጢአት ዘእምኀበ ሕዝብ ወያበውእ እምደሙ ውስጠ እመንጦላዕት ወይገብሮ ለደሙ በከመ ገብረ ደመ ላህም። ወይነዝኅ እምደሙ ላዕለ ምሥሃል መንገለ ገጹ ለምሥሃል ወያስተሰሪ በመቅደስ እምርኵሶሙ ለእስራኤል ወበእንተ ኵሉ ዐመፃሆሙ ወበእንተ ኵሉ ኃጣውኢሆሙ። ወከመዝ ይገብር ለደብተራ ዘመርጡል እንተ ተኀድር ውስቴቶሙ በማእከለ ርኵሶሙ። ወአልቦ ዘይሄሉ ሰብእ ወኢመኑሂ ሶበ ይበውእ ውስተ መቅደስ ከመ ያስተስሪ እስከ ይወፅእ ወያስተሰሪ ለርእሱ ወለቤቱ ወለኵሉ ተዓይኖሙ ለእስራኤል። ወይወፅእ ኀበ ምሥዋዕ ዘሀለወ ቅድመ እግዚአብሔር ወያስተሰሪ ቦቱ። ወይነሥእ እምደመ ላህም ወእምደመ ሐርጌ ወይወዲ ላዕለ አቅርንቲሁ ለምሥዋዕ በዐውዶሙ ወይነዝኅ ላዕሌሁ እምውእቱ ደም በአጽባዕቱ ስብዐ ወያነጽሖሙ ወይቄድሶሙ እምኵሉ ርኵሶሙ ለደቂቀ እስራኤል። ወይፌጽም አስተርእዮ በመቅደስ ወበደብተራ ዘመርጡል ወበምሥዋዕ ወያነጽሕ። ወያመጽእ ሐርጌ ዘሕያው ወይወዲ አሮን ክልኤሆን እደዊሁ ላዕለ ርእሱ ለውእቱ ሐርጌ ዘሕያው ወይትናሐይ በላዕሌሁ ኵሎ ኃጣውኢሆሙ ለደቂቀ እስራኤል ወኵሎ ዐመፃሆሙ ወኵሎ አበሳሆሙ ወያነብሮ ላዕለ ርእሱ ለውእቱ ሐርጌ ዘሕያው ወይፌንዎ ሐቅለ ምስለ ብእሲ ዘተረሰየ ወይነሥእ ዝክቱ ሐርጌ ላዕለ ርእሱ ኃጣውኢሆሙ ወየኀድጎ ለውእቱ ሐርጌ ውስተ ምድረ በድው ኀበ አልቦ ዕፅ። ወይበውእ አሮን ውስተ ደብተራ ዘመርጡል ወያነብር አልባሰ ዘዐጌ ዘለብሶ ሶበ ይበውእ ለበዊእ ውስተ መቅደስ ወያነብሮ ህየ ወይትሐጸብ ሥጋሁ በማይ በመካን ቅዱስ ወይለብስ አልባሲሁ ወወፂኦ ይገብር መሥዋዕቶ ወመሥዋዕተ ሕዝብኒ ወመሥዋዕተ ሕዝብኒ ወያስተሰሪ ለርእሱ ወለቤቱ ወለሕዝብኒ ወለስብሕኒ ዘበእንተ ኃጢአት ይወድዮ ላዕለ ምሥዋዕ። ወዝክቱኒ ዘአውፅኦ ለሐርጌ ዘፈለጡ ከመ ያግዕዞ ኀበ ገዳም የሐጽብ አልባሲሁ ወይትሐጸብ ሥጋሁ በማይ ወእምዝ ይበውእ ውስተ ትዕይንት። ወላህምኒ ዘበእንተ ኃጢአት ወሐርጌኒ ዘበእንተ ኃጢአት ዘአብኡ ደሞሙ ከመ ያስተስርዩ ቦቱ በውስተ መቅደስ ያወፅእዎሙ አፍአ እምትዕይንት ወያውዕይዎሙ በእሳት። ወአምእስቲሆሙኒ ወሥጋሆሙኒ ወካእሴሆሙኒ ወዝክቱኒ ዘአውዐዮሙ የሐጽብ አልባሲሁ ወይትሐጸብ ሥጋሁ በማይ ወእምዝ ይበውእ ውስተ ትዕይንት። ወዝክቱኒ ሕገ ይኩንክሙ ለዓለም። ወበሳብዕ ወርኅ አመ 10 ለሠርቅ አሕምምዋ ለነፍስክሙ ወኵሎ ግብረ ኢትግበሩ ባቲ። ዘእምፍጥረቱኒ ወዘግዩርኒ ወዘሀለወኒ ኀቤክሙ። እስመ በይእቲ ዕለት ያስተሰሪ በእንቲአክሙ ከመ ያንጽሕክሙ እምኵሉ ኃጣውኢክሙ ቅድመ እግዚአብሔር ወትነጽሑ። እስመ ሰንበተ ሰንበታት ይእቲ ለክሙ ወአሕምምዋ ለነፍስክሙ ወሕግ ውእቱ ለክሙ ዘለዓለም። ወያስተሰሪ ካህን ዘቀብእዎ ወዘፈጸሙ እደዊሁ ከመ ይኩን ካህነ እምድኅረ አቡሁ ወይለብስ አልባሰ ዐጌ አልባሰ ቅድሳት ወያስተሰሪ በቅድስተ ቅዱሳን ወበደብተራ ዘመርጡል ወበምሥዋዕ ያስተሰሪ ሎቱ። ወበእንተ ካህናትኒ ወበእንተ ኵሉ ተዓይን ያስተሰሪ። ወዝንቱ ሕገ ይኩንክሙ ዘለዓለም ከመ ያስተስሪ በእንተ ደቂቀ እስራኤል እምኵሉ ኃጢአቶሙ። ወምዕረ ለለ ዓመት ይገብሮ በከመ አዘዞ እግዚአብሔር ለሙሴ።